ໂອ້ ເຂົ້າພັນໃດວະ ຄືວ່າຫອມ ຖືກກິ່ນຫອມເວີຍ ເຂົ້າຂອງເພິ່ນນີ້. ລົງໃສ່ກະແຕະເປັນທີ່ຮຽບຮ້ອຍພີ່ນ້ອງ. ລະດູນາແຊງປີ 2025 ຢູ່ຊ່ວງທ້າຍເດືອນທັນວາ. ນີ້ເຕັກນິກການຢາຍ ເຕັກນິກການຢາຍເມລັດເຂົ້າ ຈັກເທື່ອ? ສອງ ໄປກັບສອງເທື່ອ. ນີ້ລັກສະນະຂອງເພິ່ນຈະແຕກໜໍ່ເປັນທີ່ຮຽບຮ້ອຍ. ບົ່ມໃສ່ນ້ຳ ເອົາຂຶ້ນມາໃຫ້ມັນແຕກໜໍ່ ແລ້ວກໍຈັ່ງເອົາມາຢາຍໃສ່ຖາດ. ປາ ປະມານເທົ່າໃດ? ບໍ່ແມ່ນຊິເປັນພັນແຕະພຸ້ນວັນນີ້ນະ ຈັກຮ້ອຍ? ເຮັດຢູ່ນີ້ຫວາ? ຫຼາຍ ເຮັດ 2,000 ປາຍ 3,000 ແຕະ. ໂອ້ ສອງສາມພັນແຕະວ່າຊັ້ນເດ້. ລະດູນາແຊງພີ່ນ້ອງ. ຂັ້ນຕອນທຳອິດເນາະ ເອົາເຂົ້າລົງໃສ່ຖາດ ກໍຍັງສືບຕໍ່ການຜະລິດເຂົ້ານາ ນາປີ 2025 ນາແຊງ ລະດູນາແຊງ. ຫຼັງຈາກເອົາເຂົ້າລົງໃສ່ຖາດແລ້ວ ກໍຕໍ່ໄປກໍຈະພົ່ມນ້ຳບາດນີ້. ແຕ່ວ່າຂັ້ນຕອນທຳອິດແທ້ນີ້ ເພິ່ນຈະເອົາແກບມາເຜົາຊະກ່ອນນະພີ່ນ້ອງ ມາເຜົາເຮັດເປັນແກບດຳ. ລະຫວ່າງຖາດຂອງເພິ່ນນີ້ຈະແມ່ນຮອງພື້ນດ້ວຍແກບດຳເນາະ ເຜົາໄຟໃຫ້ມັນເປັນແກບດຳ ແລ້ວກໍຈັ່ງເອົາເຂົ້າລົງໃສ່ຖາດລັກສະນະນີ້. ຫຼັງຈາກນັ້ນແລ້ວກໍເອົານ້ຳພົ່ມ. ຫຼັງຈາກນັ້ນເພິ່ນກໍຈະປ່ອຍໄວ້ຄືນໜຶ່ງແມ່ນບໍ່? ຄືນໜຶ່ງຫຼືສອງຄືນ? ຄືນໜຶ່ງເນາະ. ຄືນໜຶ່ງຫາສອງຄືນ ແລ້ວກໍຈັ່ງເອົາໄປລົງໃສ່ຕະກ້າທີ່ວ່າເພິ່ນຕຽມແປງໄວ້. ຫຼັງຈາກນັ້ນກໍນັບມື້ໄປ ຢ່າງໜ້ອຍກໍຈຶ່ງປະມານ 15 ມື້ເນາະ ແມ່ນບໍ່? ປະມານ 15 ມື້ ເພິ່ນກໍຈະທຳການເອົາລົງໄປໃສ່ລົດກ່ຽວ ລົດດຳ ເຂົ້າໃສ່ຖາດລັກສະນະນີ້ ເຮັດກ່ຽວກັບລົດດຳໂດຍສະເພາະ ທີ່ວ່າໃສ່ຖາດລັກສະນະນີ້ນີ້ເນາະ. ງົວເພິ່ນ ໂອ້ ຮູ້ຈັກຄວາມ ແຕ່ວ່ານາບໃສ່ຄຳດຽວຢູ່ຈຶກເລີຍ. ຢືນບຽວເບິ່ງໜ້າເຈົ້າຂອງເສີຍເລີຍ. ດຽວເຮົາມາເບິ່ງແກບດຳ ນີ້ແກບດຳເພິ່ນຈະຕຽມໃສ່ໄວ້ໃນຖາດລັກສະນະນີ້ເນາະ. ເພິ່ນຈະເອົາໃສ່ຖາດ ແລ້ວກໍຢອງໆກັນໄວ້ລັກສະນະນີ້ເປັນຈຳນວນຫຼວງຫຼາຍ ເປັນຈຳນວນທີ່ວ່າເພິ່ນຕ້ອງການແຫຼະ ເພິ່ນຈະຕ້ອງການເອົາຈັກກະແຕະ ເພິ່ນກໍໃສ່ໄວ້ປະມານສ່ຳນັ້ນເນາະ. ຫຼັງຈາກນັ້ນກໍເປັນຂັ້ນຕອນທີ່ລຳລຽງໃສ່ເມລັດພັນ. ໃສ່ຫຼາຍກໍບໍ່ໄດ້. ເພິ່ນບອກວ່າສ່ວນປະສົມກໍຄືຂີ້ໝູວ່າຊັ້ນພີ່ນ້ອງ. ເຮົາເຫັນສຳພອງອອກສີເຫຼືອງເນາະ ຈະເປັນຂີ້ໝູ ໜຶ່ງຕໍ່ສາມສ່ວນ ຂີ້ໝູໜຶ່ງສ່ວນເນາະ ແລະແກບດຳສາມສ່ວນ. ໃສ່ດິນມັນຈະໜັກໂພດ. ເພື່ອໃຫ້ມັນເມລັດພັນງາມເດ້ ໃຫ້ເຂົ້າງາມແດ່ຫັ້ນນະ. ເວລາເຂົ້າແຕກໜໍ່ມາ ເຮົາກໍບໍ່ຕ້ອງໃສ່ປຸຍກໍໄດ້ ຂີ້ໝູມັນກໍງາມຢູ່ແລ້ວເນາະ. ໂອ້ ອັນນ່າ ພົ່ມນ້ຳນີ້ກໍບໍ່ແມ່ນພົ່ມຜ່ານໆເຜີນໆເດ້ ເບິ່ງແມ ຈົນຍ່ອຍຊອດລ່ອງລຸ່ມມັນປົກໆພຸ້ນລະ. ຄັນບໍ່ຍ່ອຍມັນນັ້ນ ແກບມັນບໍ່ປຽກເດ້. ເອີ ເອົາໃສ່ໃຫ້ແກບປຽກໝົດ. ເຂົ້ານີ້ເລື່ອງປຽກມັນປຽກແລ້ວ ແຕ່ວ່າແກບ ສະແດງວ່າໃຫ້ມັນແໜ້ນຫຼາຍແຮ່ງດີເນາະ ແມ່ນບໍ່? ແມ່ນ ໃຫ້ມັນແກບ ອາໄສວ່ານ້ຳນີ້ໃຫ້ມັນແກບ ໃຫ້ມັນ ມັນບໍ່ແກບບໍ່ປຽກ ມັນຈະເກີດເຊື້ອລາ. ໂອ້ ມີຫຼາຍຂັ້ນຕອນ. ເອີຍ ເວີຍ ຈຸຂ້ອຍລະປ້າ ວ່າແມ່ນງົວເສຍ. ມັນລອຍຂ້າມເອງແມ່ນບໍ່? ແທ້ມັນລອຍຂ້າມນ້ຳ. ເອີ ເວົ້າພື້ນເລື່ອງງົວ ເລື່ອງງົວລອຍລັກໜີຂ້າມນ້ຳ. ໂອ້ ສະເໝີກັນປັບ ເຂົ້າແຕກໜໍ່ໄດ້ຢ່າງສວຍງາມເລີຍເນາະ ຮັບປະກັນ. ໃສ່ເຕັມບາດໜຶ່ງນີ້ສາມາດແລ່ນໄດ້ສອງຖ້ຽວພໍດີ ເຫຼືອໜ້ອຍໜຶ່ງເນາະ ປັບເລີຍ. ນີ້ຄືຂັ້ນຕອນການເອົາເຂົ້າກ້າ ເຂົ້າກ້າລົງໃສ່ເຄື່ອງຫຍັງເກາະ ເຄື່ອງໂຮຍ ເຄື່ອງຢາຍ ໂຮຍເຂົ້າ ເຄື່ອງໂຮຍເຂົ້າ. ແຕ່ວ່າຕ້ອງໄດ້ປີ້ນເອົາເອງ ລຸ້ນນີ້ໄປກັບບໍ່ໄດ້ ຕ້ອງໄດ້ປີ້ນກັບເອົາເອງ. ແມ່ນ. ປຶບ ແລ່ນໄປ ມັກຖີ່ມັກຫ່າງກໍແລ່ນເອົາ ຄັນມັກຖີ່ແດ່ກໍແລ່ນຊ້າໆ ຄັນມັກຫ່າງກໍແລ່ນໄວໆ ແຕ່ວ່າທີ່ແນ່ໆກໍຕ້ອງໄດ້ແລ່ນສອງຖ້ຽວຄືເກົ່າ. ໄດ້ແລ່ນສອງຮອບ ປຶບ ໂຍກກັບ ປີ້ນປັບ ແລ້ວກໍຈະແລ່ນກັບມາອີກສອງເທື່ອ. ເດ້ ຢາຍໄດ້ຢ່າງສວຍງາມເລີຍ. ສຸດຍອດບໍ່ພີ່ນ້ອງ? ເຄື່ອງໂຮຍເຂົ້າ ຮຽບຮ້ອຍສອງເທື່ອ. ຕໍ່ໄປກໍພົ່ມນ້ຳແບບເມື່ອກີ້ຫັ້ນເອງເນາະ ພົ່ມນ້ຳແລ້ວກໍ ເກັບມາກອງໃສ່ໄວ້ໃນຈຸດໆນີ້ຄືນໜຶ່ງ ແລ້ວຈັ່ງເອົາລົງໃສ່ຕະກ້າ. ຫຼັງຈາກຫົດນ້ຳແລ້ວກໍຊ້ອນຢ່າງນີ້ເນາະ ແມ່ນບໍ່? ຊ້ອນກັນແບບນີ້ເລີຍ ຊ້ອນກັນແລ້ວກໍວາງ ສາມາດວາງເຕັງກັນໄດ້ ບໍ່ມີບັນຫາ. ປະມານຄືນໜຶ່ງ ປະມານຄືນໜຶ່ງກໍເອົາອອກໄປວາງໃສ່ພຸ້ນແຫຼະ ໄຮ່ນາພຸ້ນ ຕະກ້າເພິ່ນແປງໄວ້. ເຮົາກິນເຫຼົ້າກິນເບຍບໍ່ໄດ້ເດ້. ຊ້ອນກັນປັບປັບ ສອງອັນ ສາມອັນ ສາມອັນເນາະ ເຕັມທີ່. ຄັນຫຼາຍອັນລະມັນຈະໜັກ. ຫຼັງຈາກນີ້ເຮົາຈະລໍເບິ່ງອີກປະມານ 15 ມື້ເນາະ. ເຮົາຈະຕິດຕາມວິທີ ເວລາເພິ່ນຈະດຳນາ ເວລາເພິ່ນຈະໃຊ້ລົດດຳອີກເທື່ອໜຶ່ງ ປະມານ 15 ມື້ ເຮົາຈະຖ່າຍທຳເປັນຄລິບວິດີໂອໃຫ້ທຸກທ່ານໄດ້ຕິດຕາມຮັບຊົມນຳກັນອີກເທື່ອໜຶ່ງ ສຳລັບລະດູນາແຊງປີ 2025. ຫຼັງຈາກນັ້ນເຮົາມາຕິດຕາມກັນຕໍ່ພີ່ນ້ອງ ມາເຈີກັບໄອ້ຄູໂບຕ້າ L50. ແຕ່ວ່າຫຼຽວເບິ່ງໄກໆ ໂຊເຟີນີ້ຄືວ່າຄຸ້ນໆໜ້າເດ້ເນາະ ໂຊເຟີນີ້ເນາະ. ໂອ້ ພໍ່ຕູ້ນັ້ນເອງ. ບາ ຄືວ່າຂີ່ລົດຫຼາຍ ຂັບລົດຫຼາຍຄັນແທ້ວະຕູ້ນີ້. ພໍ່ຕູ້ມາກນີ້ນະ. ໂອ້ ໂຊເຟີ ໂຊເຟີດີ. ເມື່ອກ່ອນເຫັນເປັນລົດ 95 ມື້ນີ້ມາເຈີກັບລົດ L50. ສຳລັບໂຊເຟີຂອງລາວນີ້ປັ່ນນາພີ່ນ້ອງ. ຕິດຕາມຮັບຊົມກັນຕໍ່ກັບບ່າວວີ ບ່າວວີທີ່ແດນລາວພີ່ນ້ອງເອີຍ. ບັນຍາກາດນຳໄຮ່ນຳນາ. ເມື່ອກີ້ນີ້ໄປເບິ່ງວິທີເອົາເຂົ້າລົງໃສ່ຖາດໃສ່ກະແຕະ. ຫຼັງຈາກນັ້ນເຮົາກໍເລີຍມາຕໍ່ກັນຢູ່ທີ່ລົດປັ່ນນາ ເປັນຄູໂບຕ້າ L ສຳລັບລຸ້ນນີ້ ສະແດງວ່າເພິ່ນຕຽມທີ່ຈະຫວ່ານສຳລັບນາໄຮ່ນີ້ນີ້ເນາະ ນາຂອງເຈົ້ານີ້ນີ້. ຄັນວ່າມີໄຖປັ່ນລັກສະນະນີ້ລະແມ່ນເພິ່ນຕຽມເພື່ອຈະຫວ່ານແລ້ວພີ່ນ້ອງ. ຢູ່ໃນຊ່ວງລະຫວ່າງເດືອນທັນວາ ປີ 2025 ພີ່ນ້ອງເອີຍ ສົ່ງທ້າຍປີ 2025 ສຳລັບເດືອນນີ້ນີ້ເນາະ. ເອົາບັນຍາກາດລະດູນາແຊງໃຫ້ທຸກທ່ານຕິດຕາມ ແລະ ຮັບຊົມ. ພຸ້ນ ຍັງໄປອວຍຢູ່ຫົວງານພຸ້ນ. ດຽວລໍຈັງຫວະເພິ່ນມາໃກ້ໆອີກເທື່ອໜຶ່ງ. ດິນແຖວນີ້ກໍດິນດຳ ຄືຊິບໍ່ມີບັນຫາກ່ຽວກັບງານປັ່ນລັກສະນະນີ້. ແຕ່ວ່າຢາກມີໜຽວໆແດ່ໜ້ອຍໜຶ່ງເດ້. ອາດຈະບໍ່ແມ່ນງ່າຍຄືກັນ ອາດຈະສອງເຫຼົ່າ ຫຼື ສາມເຫຼົ່າພຸ້ນລະວ່າ ຈັ່ງຈະລະອຽດແທ້. ໂອ້ ນ້ຳຫຼາຍພີ່ນ້ອງເອີຍ. ລະດູນາແຊງປີ 2025 ຢູ່ໃນພື້ນທີ່ຂອງນາທຽງພາບນີ້ ຖືວ່າອຸດົມສົມບູນພີ່ນ້ອງເອີຍ. ເລື່ອງນ້ຳເລື່ອງໃນນີ້ບໍ່ໃຫ້ເວົ້າ ຈົນໄດ້ປ່ອຍອອກ. ສັງເກດເບິ່ງນ້ຳນີ້ມັນຫຼາຍເກີນໄປ. ນ້ຳຫຼາຍເກີນໄປມັ້ງ ຫຼາຍໆ ສະບັດບໍ່ງາມ ຊິຕົມໄຫຼໜີໝົດລະ. ຊິຕົມໄຫຼໜີໄປນຳນ້ຳໝົດແລ້ວພໍ່ຕູ້ເອີຍ ນາເຈົ້ານີ້. ແຕ່ວ່າບໍ່ແນ່ໃຈວ່າຈັກເຈົ້າຂອງນາຜູ້ໃດ ແຕ່ວ່ານາໂຊເຟີນີ້ແມ່ນຮັບຈ້າງແຫຼະ. ສຳລັບພໍ່ຕູ້ນີ້ໄປລົດຫຼາຍຄັນ. ຫຼັງຈາກນັ້ນເປັນທີ່ລຽບຮ້ອຍ ລົງໄຮ່ໃໝ່ເລີຍພີ່ນ້ອງ. ເຮັດຈັ່ງໃດ? ແລ່ນຜ່າເຄິ່ງເລີຍເນາະ ຈັງຫວະຂອງພໍ່ຕູ້ນີ້. ເອົາ ມາເບິ່ງລີລາຂອງເພິ່ນຕໍ່ໄຮ່ໃໝ່ອີກຈັກແປັບໜຶ່ງພີ່ນ້ອງ. ໂອ້ ກ່ອນຊິໄຖ ແຕ່ວ່າໄຮ່ນີ້ນີ້ນ້ຳຄືຊິພໍດີຢູ່ດອກ ລະຫວ່າງນ້ຳກັບນາກັບດິນນີ້. ຄືໄຮ່ມື້ກີ້ນີ້ນ້ຳຢາກຫຼາຍໄປໜ້ອຍໜຶ່ງ. ເອົາ ປູດ ໄປພຸ້ນແລ້ວ ດຽວກັບມາລອບນີ້ກ່ອນ. ເອົາ ຄືແລ່ນອ້ອມຕີໂຄ້ງມາແບບຊີ້ ສົງໄສຢ້ານລົມ. ຄິດວ່າໄອ້ຄັນນານີ້ ຢູ່ແກ່ຄັນນາມີບັນຫາຊະລະມັ້ງນີ້ ພໍ່ຕູ້ນີ້ຕີໂຄ້ງໄກໆ. ຄືແລ່ນຫ່າງໄຄນາ ຫ່າງອັນຄັນນາແທ້ລະບັດນີ້. ໄປພຸ້ນ. ໂອ້ ລອບແລກນີ້ອາດຈະທຸລັກທຸເລແດ່ໜ້ອຍໜຶ່ງພີ່ນ້ອງ. ສັງເກດເບິ່ງລົດລະປີ້ນບັບປີ້ນບັບຢູ່ ໂງນເງນໂງນເງນຢູ່ເນາະ. ເວົ້າທຳອິດນີ້ອາດຈະບໍ່ນຽນປານໃດ ຕ້ອງໄດ້ໄປແບບລະມັດລະວັງ. ສັງເກດເບິ່ງຄືວ່າລົດນີ້ໂຄງເຄງໂຄງເຄງຢູ່ນະ ຄືຊິແມ່ນກ່ອນຊິໄຖໃຫຍ່ບໍ່ ຫຼືຈັ່ງໃດ? ເອົາ ລອບທີສອງຕາມມາເດ້. ຈຸດນີ້ເພິ່ນຄືຊິບໍ່ມາຈຸດນີ້ ຄືຊິ ສົງໄສຕ້ອງມີບັນຫາແຫຼະ ຢູ່ແກ່ອັນໜ້າໄຮ່ນີ້ນະ. ສົງໄສແກ່ນີ້ອາດຈະມີບັນຫາ ເຫັນເພິ່ນແລ່ນເວັ້ນໄປພຸ້ນ. ແມ່ນແທ້. ບໍ່ກ້າມາໃກ້ແກ ນີ້ຢ້ານຄາມັ້ງ ຢ້ານຈົມ ຢ້ານລົດຕິດລົມ. ເອົາ ຟັງສຽງຄືວ່າດັງກຸກກຸກກັກ ກຸກກຸກກັກນີ້ແຫຼະ ລົດເຕີລີເພິ່ນກໍໄດ້. ໂອ້ ຄືໄວແທ້ລະ ຂະໜາດຮອບແລກນີ້ປັ່ນຄືແລ່ນໄວແທ້. ແຕ່ວ່າເພິ່ນບໍ່ໄດ້ວາງລົງເລິກພໍປານໃດເນາະ ສັງເກດເບິ່ງລົດເຕີລີຍັງລອຍຢູ່ເປັນບາງຈັງຫວະ. ເອົາ ຕິດຕາມຮັບຊົມພີ່ນ້ອງ ການປັ່ນນາ. ເກືອບຈົມເນາະ ບ່ອນນີ້ກໍໄດ້. ໂອ້ ຢູ່ໃນພື້ນທີ່ຂອງເຂດນາຕົ້ນຮາບນີ້ກໍຍັງໄດ້ລະມັດລະວັງຄືກັນເດ້ພີ່ນ້ອງ. ບາງບ່ອນນີ້ກໍໂລມ ໂລມສົມຄວນຢູ່ເດ້ ບາງຈຸດບາງບ່ອນຫັ້ນເນາະ. ກັບຄູໂບຕ້າ L ສຳລັບລຸ້ນນີ້ເນາະ 5018. ເປັນຈັ່ງໃດ? ຮູ້ສຶກວ່າໃບນີ້ຈະຈິ້ມໃສ່ຄັນນາໜ້ອຍໜຶ່ງ. ໂອ້ ລົມສົມຄວນເດ້ບ່ອນຫັ້ນນະ. ເອົາ ຂຶ້ນມາ ບືນຂຶ້ນມາ. ຟັງສຽງລົດນີ້ກໍຄືວ່າໜັກໆເປັນບາງຈັງຫວະ. ເອີຍ ຄັກໆໆ ແບບນີ້ໄດ້ໃຈຢູ່ພີ່ນ້ອງເອີຍ ການປັ່ນນາຂອງພໍ່ຕູ້ນີ້ນະ. ໂອ້ ໄດ້ຄາບກອກຢາລະບາດນີ້. ເພິ່ນຈອດສູບຢາເມື່ອກີ້ນີ້. ສຸດໃຈເພິ່ນແຫຼະ ໄດ້ຄາບກອກຢານີ້. ເອົາ ໂຊເຟີໂດດລົດລົງໄລ່ປາຄໍ່. ເດ້ໆ ເຫັນບໍ່ ນ້ຳຂຸ່ນໆຫັ້ນນະ ນະ ຕີ ຮຽບຮ້ອຍ. ເປັນຈັ່ງໃດ? ອ້າວ ມັນຊິໄປໃສ? ນຳ ເຮີ້ຍ ໃສລະ? ຄຸບ ຄຸບ ບີບລົງໃສ່ກ້ອນທີ່ຖ່າຍຫັ້ນ. ໄປທາງພຸ້ນ ໄປພຸ້ນ ລອດເຂົ້າຫຳເຈົ້າລະ. ເຫັນບໍ່? ເອົ້າ ບໍ່ແມ່ນໄປທາງພຸ້ນລະເບາະບາດນີ້? ໂອ້ ນ້ຳມາຮອດໝ່ອງນີ້ມັນເລິກແລ້ວເດ້ນີ້. ໂອ້ ຂ້ອຍຍັງດຽວບໍ່ເຫັນ ເມື່ອກີ້ມັນມາພີ້ຕອນໃດວະ? ພໍດີປົ່ນແຊບເດ້ຫັ້ນ ອີ່ມເລີຍຫັ້ນ. ເຮີ້ຍ ຕີ ມັນໄປພຸ້ນແລ້ວ ມັນນ້ຳຕື້ນ ມັນໄປພຸ້ນ. ມັນຊິໄປໃສ? ດຽວແປັບໜຶ່ງ. ໂອ້ ແລ່ນລົງນ້ຳເລິກແລ້ວ ບໍ່ໄດ້ຊ້ຳພີ່ນ້ອງເອີຍ. ໂອ້ ພໍດີກຳຮັດດີໆນີ້ແຫຼະ ສ່ຳດ້າມສາກນີ້ແຫຼະ. ປາຄໍ່ນີ້ກໍໄດ້. ເອົາ ຕໍ່ ດຽວລໍຈັງຫວະໃຫ້ເພິ່ນລົງມາປັ່ນໄຮ່ນີ້ກ່ອນ ຈັ່ງຊອກເອົາໃໝ່. ລຸຍຕໍ່. ໂອ້ ບາງເທື່ອກະຊິມີຫຼາຍໂຕຢູ່ ສຳລັບປານຳໄຮ່ນຳນານີ້ເນາະ. ໂອ້ ລຸຍ ລຸຍ ລຸຍ. ເອົາ ສຳລັບຄລິບວິດີໂອນີ້ເຮົາກໍຈົບພຽງສ່ຳນີ້ສາກ່ອນພີ່ນ້ອງ. ເອົາບັນຍາກາດທົ່ງໄຮ່ທົ່ງນາມາໃຫ້ທຸກທ່ານໄດ້ຕິດຕາມໄດ້ຮັບຊົມ. ການຕຽມເມລັດພັນລົງໃສ່ຖາດ ແບບຊະນິດທີ່ວ່າໃຊ້ກັບລົດດຳແດ່ ກັບບັນຍາກາດການປັ່ນນາລັກສະນະນີ້ນີ້ແດ່. ໃຫ້ຕິດຕາມຮັບຊົມກັນໃນລະດູນາແຊງ. ກະຂອບອົກຂອບໃຈທຸກທ່ານທີ່ການຕິດຕາມ ແລະ ຮັບຊົມ. ໄວ້ເຈີກັນໃນຄລິບຕໍ່ໄປ. ສຳລັບຄລິບນີ້ຂອບໃຈ ສະບາຍດີ.